တခါမှပြောပြတင်ဆက်ပေးခြင်းနဲ့ပုံမြင်လေးကတော့မျက်နှာဖုံးအောက်ကဆုံးမဆူတဲ့ပုံမြင်လေးဖြစ်ပါတယ်။တခါကကာလိန်ကတိုင်းပြည်မှာအယမ်းချမ်းသာတဲ့ဥတုတာနဲ့မဲနှုတ်အားဆိုတဲ့နေမယားနှစ်ယောက်ရှိတဲ့သူတို့နှစ်ယောက်ဟာဘာသာတရားနဲ့အလွန်ကဆိုင်ပြီးအလွန်တာနာနဲ့ရရောကြတာပေါ့ကွယ်ဒါပေမဲ့သူတို့မှာသားသမီးယတနာတော့မထွန်းကားကြပါဘူးအဲဒီတော့နေ့တိုင်းနေမင်းကြီးစီသားစုပန်းကြတာပေါ့ဒီလိုနဲ့တနေ့နေ့တော့မဲနှုတ်အားကအိမ်မက်မက်ပါတဲ့ကိုတုတာကျုံညအိမ်မက်မက်တဲ့တော့အိမ်မက်ထဲမှာနေမင်းရဲ့သားတော်လေးကျုပ်ဝိုက်တယ်ဝင်းသွားတာဟေးဟုတ်လားမိမအဲ့ဒါဆိုရင်ငါတို့တွေတမားတော်စီကိုသွားပြကြရအောင်ဝမ်းသာစရာပဲခမားမိမမှာကိုဝင်ရှိနေပြီဒီလိုနဲ့မင်းတို့အားဟာသားလေးတူမွေးဖွားလာတာပေါ့ကွယ်အဲ့ဒီတော့ပျော်ဟိတ်တွေကိုခေါ်ယူပြီးဇာတာတွက်ပါတဲ့အမောင်တို့သားကနေမင်းရဲ့သားတော်ပဲဉာဏ်ပညာလဲထက်မြက်ပြီးလက်ရုံးရည်နှလုံးရည်နဲ့လည်းပြည့်စုံမှာအသက်၁၈နှစ်ရောက်တဲ့အခါတိုင်းတစ်ပါးမှာမင်းဖြစ်မယ်ကွယ်နာမည်ကိုတော့မင်းပန်နာလို့ခေါ်တင်စီရမယ်ပရောဟိတ်အဲ့ဒီလိုဟောပြောပြီးတော့လီမယားနှစ်ယောက်ကဝမ်းသာပြီးမဲ့သားလေးအသက်18နှစ်ရောက်မှကိုစိုးရိမ်နေကြတာပေါ့လေသူတို့မှာသားသမီးဆိုလို့ဒီသားလေးတယောက်ပဲရှိရဆိုတော့ဒီလိုနဲ့မင်းပန်နာလေးအသက်16နှစ်ပြည့်ရဲ့အခါအထာရတ18ရဲ့တင်ကြဖို့ဒီတာပေါမောက်ခကြီးစီကိုစေလို့လိုက်ပါတယ်ပညာရီတက်မြောက်ပြီးအိမ်ပြန်လာတဲ့အခါလန်းခုလက်မှာမောလို့တပည့်အောင်မှနားနေပါတယ်။အနီးမဝေးကရေကန်တစ်ခုမှအရန်လှပတဲ့မင်းမပြိုတူရေခတ်နေတာကိုတွေ့လာရပါတော့တယ်။အမောင်မောနေရလားရေလေးတောက်ဆောက်မအောင်အမောင်ကြည့်ရတာခီးသွားဖြစ်မယ်တင်နေ။ဟုတ်ပါတယ်။ပညာတင်ကြားလို့ပြီလို့အိမ်ကိုပြန်တော့မလို့ပါ။အချိန်လဲတော်တော်လိမ့်နေပြီ။လမ်းမှာလည်းနားနေစရာဈေးရမရှိတော့ဘူး။အမောင်ဘမတဲမှာနေ။ကျွန်ုပ်လည်းတော်တော်စိတ်ညစ်နေရာပဲစီမတဲရမလဲမသိဘူးဖြစ်နေရနှမဆိတ်မရှိရင်နှမတို့အိမ်မှာလိုက်တဲလို့ရမလားလူချင်းချင်းကုညီကောင်းပါလေလိုက်တဲပါနှမနာမည်ကပတ်တရာပါအမောင်နာမည်ဟာကျွန်ုပ်နာမည်ကမင်းပန်နာပါဒီလိုနဲ့မင်းပန်နာဟာပတ်တရာကိုမြင်မြင်ချင်းချစ်ကြွန်းဝင်သွားပြီးတော့ပတ်တရာအိမ်မှာတညတဲပြီးလက်ထပ်ဖို့ချစ်ခွင့်ပန်ကအိမ်ကိုခေါ်ဆောင်သွားပါလို့တဲ့အမေရေအမေတားပြန်ရောက်ပြီးဒီမှာအမေအတွက်လက်ဆောင်มาပါတယ်ဟဲတားပြန်လာပြီအဲတားကအမေအတွက်လက်ဆောင်ဆိုပြီးချွေးမပါအပေါ်ခေါ်လာတယ်တင်နေဟုတ်တယ်အမေဒါကတားအမျိုးသမီးပတ်တရာတဲ့တားလမ်းမှာဒုက္ခရောက်နေရောကုညီပေးနေတဲ့တားချစ်ကျွမ်းဝင်ပြီးသွားလို့ပါအမေဟုတ်ပါပြီတားရဲ့ကိုတုတရဲ့ဒီမှာတော့တားပြန်လာပြီကြောက်ကြပါတယ်မင်းတို့အားရဲ့လာပါပြီတားအစားစားရရန်အဆင်ပြေခဲ့လားဟုတ်ပြေးပါတယ်အဖေตา2ရက်3ရက်လောက်နားပြီးခီးထွက်တော့မယ်အဖေပရောဟိတ်ပြောတဲ့စကားလည်းရှိသေးရဲ့မလားตาလည်းနောက်လာဆို18နှစ်ပြည့်ပြီလေตาလေးရဲ့အခုမှပြန်ရောက်လာတာကိုအခုသွားတော့မလို့လားနေပါဦးตาရဲ့အမေလွမ်းလို့တော့မဝသေးဘူးตาကြီးပွားတိုးတက်ခြင်းနဲ့အမေตาဘဝကိုဒီလိုပဲမကုံဆုံးစေခြင်းตาကိုယုံပါအမေအေးပါตาရဲ့အမေယုံပါလေချွေးမလေးရောตาနဲ့တခါလေးလိုက်သွားမှာမလားဟုတ်အမေအမေအမေသားကိုတေချာပြုစုစောင့်ရှောက်မှာပါအမေစိတ်မပူပါနဲ့ဒီလိုနဲ့ရန်အနှဲငယ်နေပြီးမင်းမန္နာနဲ့ပတ်တရာတို့ခရီးထွက်သွားကြပါတော့တယ်တွားရင်တွားရင်နဲ့ခရိုင်နာဆိုတဲ့တိုင်းပြည်တပြည်ကိုရောက်သွားတော့တာပေါ့လေအဲ့ဒီမှာရန်အနှဲငယ်နေရင်တိုင်းသူပြည်သားတွေရဲ့စကားသံကိုကြားရပါတော့တယ်အခုကမိုးရသည်ရောက်နေပြီမိုးကလည်းမရွာသေးဘူးမိုးမရွာတော့ဘာအပင်မှလည်းစိုက်လို့မရဘူးဒီလိုသာဆက်သွားရင်ကျုပ်တို့တော့ဒုက္ခရောက်တော့မှာပဲ။နောင်ကြီးတို့ဘာတွေဖြစ်နေကြတာလဲဗျ။နောင်ကြီးကြီးရတာခီးသွားတင်နေ။ကျုပ်တို့တိုင်းမီမူးမရွာလို့စိတ်ညစ်နေရဗျ။ဆန်စပါးတွေကလည်းမူးမရွာတော့စိုက်ပြုတ်လို့မရ။ဘာမှကိုအလုံးမဖြစ်တော့တာ။ကြာရင်အဆင်မပြေတော့ဘူးဗျ။မိုးခေါ်ပွဲတွေလည်းလောက်တာပဲ။ဒါပေမဲ့ဘလောက်ပဲလှုပ်လှုပ်လူတွေဘလောက်ပဲပြောင်ပြောင်မိုးကရွာမလာပါဘူးဗျ။အဲ့ဒါဘီရင်ကြီးကြောင့်ပဲဖြစ်မယ်။သူနန်းစားတက်ကလေးကကျုပ်တို့တိုင်းမီကဘာမှကိုအဆင်မပြေတော့တာဗျ။ဟုတ်တယ်ဟုတ်တယ်နေပါဦးဗျအဲ့ဒီမိုးခေါ်ဝဲဆိုတော့ကြောက်လို့ကြည့်ပါဦးမေနောင်ကြီးတို့သဘောတူလားမဟုတ်ရင်တော့မူးမရွာလို့စိတ်ညစ်နေရနောင်ကြီးလှုပ်ကြည့်လို့ရွာရင်လည်းကောင်းတာပေါ့ဗျာဒီလိုနဲ့မင်းပန်နာဟာတိုင်းသူပြည်သားတွေကိုခေါ်ပြီးစံစပါးတွေကိုလည်း
tu tami gani mabio, wing up ibadre. Tain ubi dariale, yoshi ni zaraboli. Muko weuro, mimana at the sashini pide akama, ulo badre. Mimana muko wele pilobio, muri, deji medi, yuatamarore. Muri yuabigua, da holuli, a swanjang mepsime. Eh, ho degua. Naru duoda, midi, yalajine, minua blue the boyale. Ho de. Kubiya, domajau, Mimbana gama, say is a ma bovia of Bulobia. Da naru, piabi lette sulabe. Dilune, tindu pitaria, Mimbana go, ye dimia la jaraboli. Biendiale, pia dia de masuro, tina simbi la de. Dilune, Mimbana be impsidora boli. To be impsibi majagima, lubia de muriga, majamaja, silla vadre. She me, Mania. ดอมเมดรายะเมม่าเปี่ยวซ้องลุลาไตจ้าท่าบาเลยพะยะนาบี้นีปงหน้าเยเมม่าเลยลุงเก้เตต้องเยลอกกันนี่เปี่ยวซ้องตัวเลยลุไตจ้าท่าบาเลยมากูหน้าเยยောက်จ้าเลยเปี่ยวซ้องนี่บาเลยสุบี้ถ้าแม่ไตจ้าท่าบาเลยพะยะญาอเฉิงมะจ่อซ้องมาเดียวกะตะตะซ้านี่เยสุบี้ก็เลยตะเรนนี่จ้านี่ยาบาเลยพะยะซ้องมาห่มมะห่อเตชาซิเซจิ แม่ล่ะบ่แม่นจิบิยาหมองน้อบ่เรียนมาสู้เรียนเสียชื่อเนี่ยเลยหมองน้อโอ้จีอาราเสิมะช้ํานี่ไล่ตาน้ำมาเหรออะคู่ตะโลหมองน้อรู้ต้ายมีมาหลูเปี่ยวติอะยังมาเนี่ยโลเสิมะนี่ยาเลยตะนี่ตะจาปูปูตู้ล่ะจ้างอีต้ายมีเปี่ยวตัวมาเราสู้อีอาเลยซ้อมมาโลเลยตะชู่หลูเรียเปี่ยวจาเลยหมองน้อเยอะเส้นปี้ตัวมาบ่เสิบุมนี่บาเนี่ยอะแม่ตุยโยชาเปยค้านได้มะล่ะอะคู่รออ้ายบ่าเหรอ ไปยังไอ้เจ้าข้าย่าเฉยไม่ต่อเย่ตุ้มไม่มาท่าท่าตัวเราโก้ตัดที่ท่ามีไปไหมเฉยไม่แน่มีนี่เป็นยังไงรอตุ้มไม่มาบ้าเล่นนี่เลยสุราไม่ตีอุบกวยน้องจะเนี่ยนีลากันมาเฉยไม่ย่าเฉยไม่ต่อเรื่องข้ามามีพี่อาจีเปลี่ยวเปลี่ยวตัวเรื่องตัดที่จ้ามีบาร์เลยพี่อาจ้าเนี่ยเส้นนี้อาจจะเนี่ยแต่ไม่ติงอาจจะบาร์พี่อามีพี่อาจีอาส่งมาไม่อาจจะเนี่ยไม่ล่าสุราเอ้อมามีอะไรจ้องมีพี่อาเยียร์ซ่าซ่าเอริลูสุสุยอ
Mưu mắt đi yale, mẹ bio yero bao. Ti lăng gà, tu rô si yang lama chào bì mẹ, sông mà yang ale chào ni yara bole. Ti bay yên go, bì yên tìm mèo mìa mami na so bì lê, tân yà win la mi chào bà lê. Ti lô nè tân yam haro, bì yên gi ya, tu mày mát ta dwa ro, nào gà nè, tu do li lai dwa bà lê. Ha! Mát tân ide lê. Nga sa, ti lô wa wa lê lê sa nè mù, hô tà gà dà mi bà nào. เอ็งพี่เอาปั้นมือไปเกี่ยละงาเส้นแบบยี่ปีนี้เอางาเส้นยี่นี้เอามองไม่รู้อ่ะตัวทุเรศเหรอโกโล่จะทายเนี่ยทราบได้ไหมงาว่าเองงาพอรีว่าขอแล้วไหมแต่ฉันเอาไปว่ามีบีอาจีเองแต่ฉันเอาไปว่ามีบีอาจีเองจะนอนอยู่รูมามีตาสูเรศีบาดีเองมีตาสูมามีตาสูเลยงาน้ำเหลวอดีกางาสาวว่าบุเบ้ไปยี่ห้าช่องเกี่ยนี่ช่องจีนี่ไปไหมอามาไม่จ้างนั่งเก็บเอา ตัวเองจะลุกแล้วจะเข้าเรื่องตัวอันนี้ทำไมอ่ะสมมติจะนี่ไม่รู้เรื่องอามาไม่ด้วยมีเก็บเอาไปยังจี้อยากจะพิจารณาเรื่องสินสารเลยงาไปยังทราบเสียด้วยว่าไอ้ยาฮะงาไม่มาป่ามาเส้นมีช่องไม่มีงาไม่มาป่าเองเส้นไม่พิจารณาคุณมาตีทามีอยู่เลยไม่พิจารณาไปเล่าไปเจ๊จ้ามีกูพิจารณาเรื่องนี้ไปยังเนาะพิจารณาไม่ได้งาไม่มาพิจารณาเลยเชื่อนานาเนี่ยไม่ทำไม่ได้ไหมมองจีโน่เนี่ยล่ะ นั่นมาหรอมองจีเย่ต้องเสนอคุมานูล่ะนะมันเล็บยันนี่ละกันนั่นมาหรอไล่เข้าบ้านละนั่นมาหรอไม่ได้จ้าจ้าบีมองน้องไล่เสียงจริงเนี่ยนั่นมาหรอไล่เข้าบ้านไหมเมนเจมูมาดูที่สองมาเป็ดจระกูตีดันไปสิเฮ้มองจีมองจีฮารีบอยนี่อะไรฮาสองมาเลยไม่เป็นเช่นที่เลี้ยงนี่เอามาเลยเป็ดจระมันนี่ยังอ่ะกงตีบีด้วยเช่นที่ด้วยเรากังหน้าบ่จะมาเนี่ยน่าสูสิ่งอยู่ซาจิโนตีจ้าเนี่ย จะมาสาเร็งเงาตัวมาสูรุ่นใหญ่นี่อะไรที่รู้เนี่ยเป็นยังจีฮะน้าสมาร์ทสมาร์ทเป็นจระกูแต่ไล่บารอเร่สมาร์ทตีตัวพี่ยันออกมาเป็นยังจีอะไรไม่เจ็ดยันเนี่ยอันนี้เอาเช่าตาจ้าใจมีเลยเอเจนฮะบีซีบีว่าพี่ยันดีบารอเร่โอเคบ๊ายบายตามยาเช่เนี่ยพ่อเอาก็สมาร์ทสูรุ่นเป็นยังนี่กันรอที่มาเรียบสมาร์ทเช่ที่เนี่ยเป็นยังนี่กูเลยน้าสิบีเกจาร์เอ็ดจ้าอารมณ์กูเจ้าจุดมาเรื่อย